มันนี่เขียนเจนจายนี่ปีทุสสันย์อุจิธานานี่ปีที่คุณมีเนี่ยอาคซานี่กายาเปียญาอุจิธานารูปบางอยู่ลุงเอ๋มยามาลางานของคุณมีดูได้สิ่งด้วยลุงเอ๋ยอาทิปียาไปหอบเจ้าเวกูนี่นั่นเองกูน่าอีกเวก้าอาลากาเนี่ยสติจังแค่มาไหนจิบบาปีลูกเขวารีสูบ้าทิปียาไปหอบเจ้าเวมาเขียนเจนจายนี่ปีทุสสันย์อุจิธานาแต่ถ้าคุณจายมุดมีมีแตงอ่ะลุงเอ๋ยเนี่ยสาบีกางสิมชินกางยูเน่อาคาซานิกายาเปียญาอุซีฐานะอุซียาชิอุหน่วยเอชูกะลุงแหนเนอาคาซาจองตีกองเสียมะโกละกองอติติฮ่อเผาะจะบาระเอรี่นาวตะยอกลาจาเรจองนาจองตุมะกะตีชิโลตีมะมีเมียนจะยาตาวนชิตุมะกะเปียนเลเผียจาเกบียูเน่อาคาซานิกายาเปียญาอุซีฐานะมะอาคาซาปิสีมะโกจองเสียมะจีดอมาลาโซอาเปยะหลูรันเกยาจองเสียมะจีกะเจตุติญสกาเปลี่ยนแปลงเปล่าจ้าแก่บาเรติปัญญาเปหอบเยวะจิมาหุนิปัตตะปีตาวนชีตุญะกะยะคุลุเปล่าจ้าทาบาเรจนว่าปีเรลุปีโรมุเนอาตาหุอุนุเอชุဖြစ်บาเรจนดิจองนี่มาลาพี่โรมาดิลุอาตาเนี่ยปัตตะปีหอบเยวะเรด้วยจองโหกะลีรีดิเนโหเสวนตาเมหุนิเมเนต่อไปแล้วโหกะลีรีเนดิอาตาจองตีกองญาติตีญาติด้วยจองโหกะลีรีเนบาเปเปโยนิอะติเมตะคูยามะต่อไปแล้วအာသာတစ်ခုကိုစိတ်ပေါဝင်သားသာလုပ်လို့ရှိရင်ကျွန်တော်ရဲ့ဟောပြောပွဲဟောပြောပွဲရတော့ကျွန်တော်ဘာပဲပြောပြောနေဟိုကျွန်တော်အထားမြောက်အောင်မြင်တယ်လို့ပြောမှာပေါ့နောက်ပြီးတော့ကျွန်တော်ဒီအကြောင်းမှာကစားဖို့အတွက်ကိုအာသာပစ္စည်းတွေကျွန်တော်လူတန်းပါတယ်ဘောလုံးဘောလီဘောပိုက်ချောချင်းမှာအဓိကတော့ကျွန်တော်တို့ဒီမှာအကြောင်းနေမှာအခြေခံပြီးတော့မှအာသာတွေကိုလှူချတဲ့လှူချရင်းပြကျွန်တော်ရဲ့မြို့နယ်ခရိုင်တိုင်းအစစ်စစ်ကျွန်တော်တို့နိုင်ငံလွယ်စဉ်အစစ်စစ်ကျွန်တော်တို့ကစားသမားတွေလက်ဝဲစဉ်ကစားသမားတွေပေါ်ထွက်ဖို့အတွက်ကိုအဓိကဒီလိုဟောပြောပွဲတွေအားနေမှာတစ်ဆင့်ဒီနိုင်ငံလွယ်စဉ်ကစားသမားတွေရရှိဖို့အတွက်ကိုဆောင်ရွက်ရရင်ဖြစ်ပါတယ်ကျွန်တော်တို့ဒီဟောပြောပွဲတွေကိုဟိုဟာပေါ့ပြန်ပြန်ကြိုင်းတဲ့တည်တည်ဆတ်ဆတ်ရင်းဥတီဌာနနဲ့ပူးပေါင်းပြီးတော့မှဟောလာစဉ်ကျွန်တော်တို့တစ်လကိုနှစ်ကြိမ်ဟိုဟာလာစဉ်ဆောင်ရွက်ရရှိပါတယ်မေယာပါဗျာပြောနေမေယာပါတယ်ပြောပါဗျာတော့အလားကနေစက်ကိမှာကိုယ်လည်းမှတ်ရတဲ့အကြောင်းပါဖြစ်ပါတယ်ဒီနေ့ဒီနေ့ရခင်ဗျားလေးမှာဒါရဟောပြောပေးတဲ့ဆရာကြီးဆရာမကြီးကိုကျေးဇူးတိုင်းတယ်ပါတယ်ဒီနေ့ကျွန်တော်တို့အများကြီးကိုဘောလုံးပစ်စီတယ်လာခဲ့သွားတယ်တော့ဘုသိညာပေးရတယ်အားကြီးပူဇော်သွားတယ်နောက်ပြီးကျွန်တော်တို့ဝါနာပါတယ်ဘောလုံးအချင်းလေးကြီးကိုလည်းသူအနေနဲ့အားကားရတယ်ခွင့်ပြုတဲ့အကြောင်းပြုတဲ့အကြောင်းဟောပညာပေးပြီးတော့ပါတယ်ဗျာနောက်တော့လည်းတခြားကျောင်းတွေလည်းမဟုတ်ဘူးတခြားကျောင်းတွေလည်းမဟုတ်ဘူးလေခွင့်ပြုတဲ့အကြောင်းတွေလည်းလာပြီးတော့သူပညာသိဒီနေ့ရခင်ဗျားလေးစာကူတာများအများကြီးဒီလိုလိုက်ပါလို့ကြိုးစားပေးလိုက်ပါဟောပြပေးလိုက်ပါလို့ဆက်ကြောင်းရည်နဲ့ပြောချင်ပါတယ်။ဒီသတင်းကိုမန္တလေးခရိုင်ပြည်ကြားရေးနှင့်ပြည်သူ့စံရေးဦးစီးဌာနကရိုက်ကူးပြဖို့ထားတာဖြစ်ပါတယ်။